जगन्नाथ सांग मैंने एवं सका सका झीर सब कम सैले ता गोड़ भल ना बोली छुआटार ता बापा नहीं आगे बड़ केक पैकेट कहीं से किसी बेसी खाऊनी जिद कर बड़ केक पैकेट कार आगे दबनी गोड़ कौन तुम केमी कौन साइकल कौन जाऊला बुलिया जाऊला गोड़ पूरे देल एबे केमी अच्छे हु एबे हु भल है भल है शोब केक खाइब मो धन कहला मो केक को वीडियो कर से लगी मुझे केक को वीडियो कली जल्दी जल्दी खाई काम छाड़ दियो हाँ गाड़े दिया बेटा दूध दूध खोल दे बाय कर दे बाय आगो गाध फाध कम सैला एबे जीवा रोसे स्टार्ट करिया पर आगे काटिबा आ तरकारी रेडी कारी कह सारी भात बसैली लिपि लापिकी चुली लिपाला पुणी भात बसैला बापा चा बनुचे डाली आ फूल बरा रेडी आसतु कड़े गल गेलु ना नुआ मोबाइल आनच कि बाबा को बाय कर दे मामा नहीं जीव तमें नहीं आस बाबा जाके गली पड़ो ए मो धन चलुची कि दिया बाबा पड़े आस मामू घर जाइल कौन आइल मामू घर बुली आसिल एबे कौन कर शोब खाइबनी कि खाइच कौन खाइच रुटी खाइच एबे शोब मु तुम क्या कह हाँ लिजट चलो शोब चल खरा बुढ़ी चल मो धन गोड़ भल हो चल ऊपर को देखिया देखिया अरे बा सीधा सीधा ठिया अरे हाँ रे भल हो गला रे हाँ भात किए रांधिब माँ रांधे कौन पाई मु शोदेमी तो माँ रांधे ना मुझे तुम निजे शोई पड़ माँ को कह माँ को कह माँ को भात नहीं आसे तुमको शोदेमी है भात रांधे ना खाइब कौन बाबा दे बाबा कौन खाइबे किछि खाइबेनी काहे
ଛାଡ଼ ମା ହାତ ଛାଡ଼ ଛାଡ଼ ମୁଁ ଖାଲି ଭାତଟାକୁ ନେଇକି ପଳେଇବି ସାଙ୍ଗେ ସାଙ୍ଗେ ଶୋଇଦେବି ଖେଇବା କେତେ ସବୁ ଧାନ ଖେଳା ହେଇଛି ହେଲା ଏପାରେ ଖେଳା ହେଇଛି ଏପାରେ ଖେଳା ହେଇଛି ହେଲା ଆମର ଏପର୍ଯ୍ୟନ୍ତ ଆସିନି ଏଠି ହେଇ ପଡ଼ିଛି କେତେ ପଡ଼ିଛି ଦେଖୁଛ ଆଉ ଚାଲିବାକୁ ଜାଗା ନାହିଁ ହେଲା ଏଠି ଛୁଆ ମା ଧାନ ଖେଳୁଛନ୍ତି ହେଲା ଦେଖୁଛ ନା କେତେ ଧାନ ଏବେ ଧାନରେ ଆମେ ଚାଲୁଛ ଲକ୍ଷ୍ମୀ ମା ଉପରେ କ'ଣ କରିବା ବାଟ ନାହିଁ ଦେଖିଲ ନା ଏଇ ସିଆଡ଼େ ହେଇ ପଡ଼ିଛି ଦେଖିନି କେତେ ଆଡ଼େ ହେଇ ଦେଖି ଆହୁରି ସିଆଡ଼କୁ ପଡ଼ିଛି ଆହୁରି ସିଆଡ଼କୁ ହେଇ ପଡ଼ିଛି ଦେଖୁଛ ନା ଆହୁରି ସିଆଡ଼କୁ ପଡ଼ିଛି ଏଇ ତାଙ୍କର ସିଆଡ଼େ ହେଇ ପଡ଼ିଛି ଦେଖୁଛ ସବୁଆଡ଼େ ପଡ଼ିଛି ଏଠି ଛୁଆ ମା କ'ଣ କରୁଛନ୍ତି ଦେଖିନି ଧାନ କ'ଣ କରୁଛନ୍ତି ଧାନ ଖେଳଉଛନ୍ତି ହଁ ଆଉ ଛୁଆ ବାପା ଏଇ ଯେ କାଳିଆ ହେଇ କାଳିଆ ଜେଜେ ଦେଖୁନ କ'ଣ କରୁଛନ୍ତି ସେ ଠିଆ ହେଇଯାଉ ସେଠି ଠିଆ ହେଇଛନ୍ତି ଝିଅ ଶୋଇକି ଉଠିଲେଣି ଏବେ ଖାଇବ ଉଠା ଦାନ ଉଠ ତମେ ଖାଇସାରିଲେ ପୁଣି ଆମେ ସବୁ ଖାଇବୁ ଜେଜ ଖାଇସାରିଲେଣି ତମେ ଖାଇବନି ଖାଇବ ନା ଉଠ ଖାଇଦେବ ଉଠ ବଢ଼ିଆ ଜିନିଷଟେ ଦେଖେଇବି ଯେଉଁଟାକି ମୁଁ 4 ବର୍ଷ ତଳେ ଖାଇଥିଲି ମୋ ବୋଉ ବନାଏ ତା ନାଁ ହେଲା କାଞ୍ଜି ତ ଆଜି ମୁଁ 4 ବର୍ଷ ପରେ ଦେଖିଲି ଦେଖାଉଛି ଖାଇବା କ'ଣ ଲାଗୁଛି ପୁରା ଗରମ ଗରମ ଭଲ ଲାଗୁଛି ଗୁପଚୁପ୍ ଖାଇ ଦେଇଥିଲି ତାପରେ କାଞ୍ଜି ଖାଇ ଦେଇଥିଲି ଆପଣ ତ ଖାଇବାର ଇଚ୍ଛା ନାହିଁ ସେଥିପାଇଁ ସବୁ ଏତିକି ଟିକେ ଟିକେ ଆଣିଛି ଖାଇବା ପାଇଁ ଟିକେ ଟିକେ ଖାଇଦେଇକି ଇଚ୍ଛା ଅବଶ୍ୟ ନାହିଁ ମୋ ପାଇଁ ଖାଇବାର ଗୋଟେ କାମଟାକୁ ସାରିଦେବା ଆଉ ଖାଇଦେଇକି ଆଉ ଟିକେ ଭାତ ଟିକେ ଡାଲି ଗୋଟିଏ ବରା ଗୋଟିଏ ଖଟା ଆଣିଛି ଗୋଟିଏ ମାଛ ଆଣିଛି ମାନେ ମାଛ ଗୋଟିଏ ନା ଗୋଟିଏ ପିସ୍ ଆଣିଛି ଛୋଟ ପିସ୍ଟେ ଆଉ ଚିଙ୍ଗୁଡ଼ି ଏତିକି ଆଣିଛି 2ଟା ଚିଙ୍ଗୁଡ଼ି ଟିକେ ତରକାରୀ ଏତିକି ଖାଇଦେବା ଆଉ 4ଟା ବେଳର କାମ ସରିଲା ଏବେ ଚାଲ ଚା କରିବା ଆମର ଫୁଟିଗଲାଣି 7 8 ତାପରେ 10 4 ड्रम कोड अच्छी वेरी गुड लगाओ सीधा लगाओ